ଭ୍ୟାକ୍ସିନ୍ ଟେ ନେଇ ନୁ ବୁଆ, ଶାନ୍ତି ହେବୁ। ଆମେ ଆର୍ କାଁ ବୋଲି ପଚରାମୁ? ନାଇଁ ତ, ଇଟା ଆଜ୍ଞା ମାନେ ଦେଇଛନ୍। ଇଟା ତ ମତେ ବଡ଼ା ଭିଡ଼ ହେସି ବିଲି। ହାଁ? ପଢ଼ବ। ଇ ଜିନିଷଟା ସବୁ ନେ, କେନ୍ ଚରିତ୍ରଟେ ଧରମି ବୋଇଲେ ନାଇଁ ଧରି ହୁଏ। ପ୍ରଶ୍ନ ଉତ୍ତର କହିକରି ସକାଲ ପାଇଯାଉଛେ, କାଁ କରବ? ପଢ଼, ପଢ଼, ପଢ଼। ପିଲା! ପଢ଼, କହିଦେମା। ଇଟା ଗୁଟେ ଆଇଛେ। ହଁ। ଲେଟର ଦେବ ତୋର ଠାନକେ। ମଣିଷ ମରିବା ଆଗରୁ କେଉଁ କେଉଁ ସଂକେତ ଦେଖିଥାଏ? ଜଣେ ମଣିଷ ମରିଗଲେ ପୁଷ୍କରା ଦୋଷ କାହିଁକି ଲାଗିଥାଏ? ଦୁଇଟା ହେଲା, ଦୁଇଟା ଆସିଛେ ଏଇଟା। ବୁଝିପାରିଲ କି ନି? ମଣିଷ ମରିବା ଆଗରୁ କେଉଁ କେଉଁ ସଂକେତ ଦେଖିଥାଏ? ହଁ, ହଁ, ହେଟା ତୁଇ। ଜଣେ ମଣିଷ ମରିଗଲେ ପୁଷ୍କରା ଦୋଷ କାହିଁକି ଲାଗିଥାଏ? ବାବୁ, ମୁଇଁ ଝାଡ଼ାଟେ ଆସି। ଜଣେ ମଣିଷ ମରବାର ଆଗରୁ କେନ୍ ସ୍ୱପ୍ନ ସେ ଦେଖିଥିଲା? ହଏ, ହଏ। ଇଟା କଥା। ହଏ, ହଏ। କାଁ କାଁ ଶକୁନ ଦେଖିଥିଲା ତାର ମାନେ? ସଂକେତ, ହଏ। ସଖା, ତ ଜଣେ ଯଦି ମଣିଷ ମରବାର ଆଗରୁ ହଏ। କେବେନୁ ଦେଖସି ଜାନିଛୁ? ମୁଇଁ କାଁ ଜାନେ ବୁଆ, ନର ବାନର ଲୋକ। ସେ 10 ମାସ ଆଗରୁ ହଏ। ଅଶୁଭ ଶକୁନ ଦେଖବା ସେ। ସତେ କାଁ? ଯେ କାଁ କାଁ ସ୍ୱପ୍ନ ଦେଖବା। ହଏ। ଆରେ ଶୃଗାଳ ଯେ ମାଳ ମାଳ। ଆର୍ ଶୃଗାଳ ଯେ ମାଳ ମାଳ। ଆର୍ ବୁଲୁ ଅଛନ୍ତି ଗୋ, ବୁଲୁ ଅଛନ୍ତି। ସଖା, ଆର ଶୁଭ ସପନ ବାବୁ ଇ ପିଣ୍ଡ ଦେଖୁଛି। ଅଶୁଭ ସପନ ବାବୁ ଇ ପିଣ୍ଡ ଦେଖୁଛି। ଯିଏ ମରିଗଲେ 10 ମାସ ଆଗରୁ ତାହାକେ ଅଶୁଭ ସ୍ୱପ୍ନ ହେବା। ସତେ କାଁ ପିଲା? ଶୃଗାଳ ମାନେ ମାଳ ମାଳ ବୁଲୁଛନ୍। ବେଶ। ସଖା। ଆରେ କାକ ମାନ ରାବୁଛନ୍ତି ରେ ଦକ୍ଷିଣ ଦିଗରେ। ଯମଦୂତ ଆସିରେ ବାବୁ ଦଉଡ଼ିରେ ବାନ୍ଧେ ଥରେ। ସଖା, ତ କାକ ମାନେ ଦକ୍ଷିଣ ଦିଗରେ ଯମ ଅଛି। ହଏ, ହଏ। ସେ ଦକ୍ଷିଣ ଦିଗରୁ କାକ ମାନେ ଉଡ଼ି ଆସୁଥିବେ। ସତେ କାଁ? ଇ ସ୍ୱପ୍ନ ଏଇଟା ଦେଖୁଥିବା। ହଏ। ସଖା, ଆରେ ଦକ୍ଷିଣ ଦିଗରୁ କାକରେ ଉଡ଼ୁ ଆସୁଛନ୍ତି। ଯମଦୂତ ଚର୍ମ ଫାଶ ଧରିଣ ଆସିଛନ୍ତି। ଯମଦୂତ ଚର୍ମ ଫାଶରେ ଧରିଣ ଆସୁଛନ୍ତି। ସଖା, ତ ଦକ୍ଷିଣ ଦିଗରୁ କାକ ମାନେ ଉଡ଼ି ଆସୁଥିବେ, ଶୃଗାଳ ମାଳ ମାଳ ବୁଲୁଥିବେ। ବେଶ। ଆଉ ଯମଦୂତ ମାନେ ଚର୍ମ ଫାଶରେ ଶବ ଖସାଡ଼ି ଖସାଡ଼ି ନଉଥିବେ। ଇଟା ହଉଛେ ତାର ସଂକେତ ମାନେ। ଇ ସଂକେତ ଇଟା ଦେଖବା ଶବ। ଓହୋ! ଇଟା କେନ୍ ବହିର କଥା କହିଲେ ସିନା ଯାଇକି ଟପକର ବହିକେ ଟାଉଣିବେ। ଏ ବା, କହିଦେ, ଆର ବିଶ୍ୱାସ ଥିଲେ ଦେଖ ଆର୍ ଗରୁଡ଼ ପୁରାଣ। ଗରୁଡ଼ ପୁରାଣର କଥା ଶୁଣ ଆଘେ ସୁଜ୍ଞ ଜନ। ସଖା, ସେ ବ୍ୟକ୍ତି ଯାର ଯଦି ମରିଯିବା, ଆଜ୍ଞା କହିଛନ୍ ପୁଷ୍କର ଦୋଷ କାଁ ହେଲା ଯେ ଲାଗ୍ସି। ଇ ବ୍ରହ୍ମାଣ୍ଡରେ ଯିଏ ବି ମରିଯିବା, ଇ ପୃଥିବୀରେ ମହା ଅତ୍ୟାଚାର ପାପ କରୁଛୁଁ, ସେଥିର୍ ଲାଗି ବୋଲି ଆରେ ନିଶ୍ଚୟ ତାହାକୁ ବାବୁରେ ପୁଷ୍କର ଦୋଷ ଲାଗିବ। ଆର୍ ପୁଷ୍କର ନକ୍ଷତ୍ର ବାବୁରେ ନିଶ୍ଚୟରେ ଛୁଇଁଥିବ। ପୁଷ୍କର ନକ୍ଷତ୍ର ତାକେ ଛୁଇଁଥିବ। ଛୁଇଁବା। ସେଥିର୍ ଲାଗି ଆରେ ପୁଷ୍କର ଦୋଷ ଲାଗୁଛି ତେ ଏ ମର୍ତ୍ତ୍ୟ ମଣ୍ଡଳେ। ପୁଷ୍କର ଦୋଷକୁ ବାବୁରେ ଯିଏ ପ୍ରତିକାର କରେ। ସଖା, ତ ପୁଷ୍କର ଦୋଷ କାହାକେ ଲାଗିଥିଲା? ଆରେ ଯୁଧିଷ୍ଠିରଙ୍କର ପିତା ବାବୁରେ ପଣ୍ଡୁ ଯେ ରାଜନ। ପୁଷ୍କର ଦୋଷ ଯେ ଲାଗିଥିଲା ଦ୍ୱାପରରେ ପୁନ। ଯୁଧିଷ୍ଠିରଙ୍କର ପିତା ପଣ୍ଡୁ ରାଜାକେ ଯେତେବେଲେ ପୁଷ୍କର ଦୋଷ ଲାଗିଥିଲା, ଯମ ରାଜାକେ କୁଷ୍ଠ ରୋଗ ହେଇଥିଲା, ଯେ ତାର ପୁଜ ରକ୍ତ ପଣ୍ଡୁ ରାଜାର ମୁଡ଼େ ପଡୁଥିଲା। ସତେ କା? ଇ କଥା ନାରଦ ଯାଇକରି ଯୁଧିଷ୍ଠିରକେ କହିଦେଲେ। ତୁମେ ଏଡ଼େ ଜ୍ଞାନୀ ଅଛ ପାଞ୍ଚି ଭାଇ, ରାଜସ ଯଜ୍ଞ କଲ, ତଥାପି ତୁମର ପିତାକେ ପୁଷ୍କର ଦୋଷ ଲାଗିଛି ଯେ ସ୍ୱର୍ଗକେ ଯାଇ ନି ପାରଲା, ଯମ ରାଜାର ପୁଜ ରକ୍ତ ତାର ମୁଣ୍ଡରେ ପଡୁଛି। ଦେଖ ତ ହେଟା। ତ କେନ୍ତା କରମୁ ବେଲେ ନାରଦ। ନାରଦ କହିଲେ, ରେ ବାବୁ, ତୁଇ ତ ପିତୃ ଶ୍ରାଦ୍ଧ ଯେତେବେଲେ କଲୁ ସମସ୍ତଙ୍କେ ଡାକଲୁ, ହେଲେ ଗୁଟେ ଘାସିକେ ନାଇଁ ଡାକଲୁ ବେଲେ। ଡାକଲୁ। ତାର ନାଁ ମୁଚିରାମ ଘାସି। ଦେଖ ତ ହେଟା। ସେ ମୁଚିରାମ ଘାସିକେ ଯେତେବେଲେ ଡାକି କରି ଖାଇବା ପିଇବାକେ ଦେଲେ, ସେଥିର୍ ଲାଗି ନିଜର ପିତାର ଶ୍ରାଦ୍ଧ ଯଦି କରବୁ, କେତେ ଟଙ୍କା ଖର୍ଚ୍ଚା କରବୁ ନାଇଁ କହେବୁ। ହ୍ୟାଲୋ। ଯେନ୍ ଆଜ୍ଞା ପ୍ରଶ୍ନ ପଚରାବେ, 500 ଟଙ୍କା ଉଲାବେ ଆର୍ ପ୍ରଶ୍ନ ପଚରାବେ, ମୁଦାଟା ପଚରଉନ୍ କି ଯେନ୍ତାଟା ପଚରଉନ୍। ଆର୍ ଇ 10 ଟଙ୍କିଟା ଲେଖେନ୍ ପଚରେଇକିରି ଖାତା ବହିରେ ଲେଖିକିରି ନାଇଁ ଦଉନ୍। ସଖା, ଇ କଥା କେନ୍ ପୁରାଣରେ ଅଛେ? ମୁଇଁ କାଁ ଜାନିଛେଁ ବାପା? ମାର୍କଣ୍ଡେୟ ପୁରାଣରେ। ସତେ କାଁ? ଆର୍ ମହାଭାରତରେ। ସତେ କାଁ? ପୁଷ୍କର ଦୋଷ ଲାଗିଥିଲା ପଣ୍ଡୁ ରାଜାକେ ଯେ ଯମ ରାଜାର ପୁଜ ରକ୍ତ ତାର ମୁଡ଼େ ପଡୁଥିଲା। ହଁ। ମୁଚିରାମ ଘାସିକେ ଆନିକରି ଖାଇବାକେ ଯେତେବେଲେ ଦେଲେ ମୁକ୍ତି ପାଇଲା। ସତେ କାଁ? ସେଥିର୍ ଲାଗି ନି ତୋର ପିତୃ ଶ୍ରାଦ୍ଧ କରବୁ, ହଁ, ହଁ। କାହାକେ ଅଶାନ୍ତି ନି କରବୁ। ଆଚ୍ଛା, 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 ଆଚ୍ଛା। ଜଣେ ଯଦି ଅଶାନ୍ତି ନି ହେଇଗଲେ ସତର୍କ ଘଣ୍ଟି କେଭେ ବି ନି ବାଜେ ନି ତୋର ପିତା। କାହିଁ ବାଜବା? ସେଥିର୍ ଲାଗି କାହିଁକି ଇ କଲି ଯୁଗେ ଅତ୍ୟାଚାର ପାପ ହେବାର ଲାଗି ଇ କଲି ଯୁଗର ଆୟୁଷ 4,32,000। କେତେ ହଜାର? 4,32,000। 4,32,000। ଇ ଅତ୍ୟାଚାର ପାପ ହେବାର ଲାଗି ଇ ପୃଥିବୀରେ ସମସ୍ତେ ମରୁଛୁ ଆର୍ ଜିଉଛୁ। ସତେ କାଁ ପିଲା? ସଖା, ଗୁଟେ ହାତେ ନାଇଁ ବାଜେ ତାଲିରେ। ଇଠାନେ ଥିମି ବୋଲେ ଆର୍ ଚାରଟା ବି ପ୍ରଶ୍ନ ପଲେଇ ଆଇବା। ହଏ ତ। ହେଥିର୍ ଲାଗି ଦୂତୀକେ ଆମେ ଡାକ ଦେମା। ଡାକମା। ନେଲେ ଆମର କୌଣସି କାମ ସିଦ୍ଧି ନି ହୁଏ। ସତେ କାଁ? ଆସ ଗୋ ଦୂତୀ ସଜନୀ, ଡାକୁଛେ ମୁଇଁ ବେଣୁପାଣି, ଆସ ଗୋ ଦୂତୀ ସଜନୀ। ତୁମେ ନାଇଁ ଆସିଲେ ଧନ, ମହତ ମୋର ହେବା ହାନି, ଆସ ଗୋ ଦୂତୀ ସଜନୀ। ଡାକୁଛେ ମୁଇଁ ବେଣୁପାଣି, ଆସ ଗୋ ଦୂତୀ ସଜନୀ। ଆସ ଗୋ ଦୂତୀ ଛଏଲା, ନାଇଁ ଆସିଲେ ଜୀବ ଗଲା। ଆସ ଗୋ ଦୂତୀ ଛଏଲା, ନାଇଁ ଆସିଲେ ଜୀବ ଗଲା। ଆଣି ଦେବ ଦୂତିକା ଗୋ, ଆଣି ଦେବ ଚନ୍ଦ୍ରାନନୀ, ଆସ ଗୋ ଦୂତୀ ସଜନୀ। ଡାକୁଛେଁ ମୁଇଁ ବେନୁପାଲି, ଆସ ଗୋ ଦୂତୀ ସଜନୀ। ଇଟା କଲିଯୁଗ। ହେନ୍ତା ହିସାବେ ଡାକଲେ ଦୂତୀ ତ ଶୁଇ ପଡ଼ବା ଟିକେ। ଦୂତୀକେ କେନ୍ତା ପତ୍ରେ ଡାକଲେ ଶୁନବେ? ଏ ବା, କଲିଯୁଗିଆ ହିସାବେ ଡାକ ଦେ। ଏ ମୁଇଁ ତ ଡାକୁଅଛେଁ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ। ଏ ମୁଇଁ ତ ଡାକୁଅଛେଁ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ। ରାଧା ଲାଗି ଧନ ଯିବା ମୋର ଜୀବନ, ଯିବା ମୋର ଜୀବନ, ଯିବା ମୋର ଜୀବନ। ବାବୁଲୁ, ଏ ମୋର ତ କରତି ହେଉଛେ ଛାତି ଗୋ, ଆସ ଆସ ମୋର ଦୂତୀ। ମୁଇଁ ଡାକୁଅଛେଁ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ। ସଖା, ଆଗ ତ୍ରେତୟା ଯୁଗରେ ରାମ ଅବତାରେ ସୀତାକେ ହରାଇ ଦେଲି। କେତେ କଷ୍ଟେ ମୁଇଁ ରାବଣକେ ମାରି ଅଯୋଧ୍ୟାପୁର ଆସିଲି। ଆର୍ କେତେ କଷ୍ଟେ ମୁଇଁ ରାବଣକେ ମାରି ଅଯୋଧ୍ୟାପୁର ଆସିଲି। ଦ୍ୱାପର ଯୁଗରେ କୃଷ୍ଣ ଅବତାରେ, ରଙ୍ଗା ଅବତାରେ, କାହ୍ନା ଅବତାରେ। ମୁଇଁ ଦିନେ ନି ପାଇଲି ଶାନ୍ତି ଗୋ, ଆସ ଆସ ମୋର ଦୂତୀ। ମୁଇଁ ଡାକୁଅଛେଁ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ। ଆଗୋ ଶୁଇଥିଲି ଦିନେ ପଲଙ୍କ ଉପରେ, ରାତି ଦେଖିଛେଁ ସପନ। ସେ ସପନରେ ରାଧା ମାଇ ଆସି ଦେଲା ଗୋ ମତେ ଚୁମନ। ଶୁଇଥିଲି ଦିନେ ପଲଙ୍କ ଉପରେ, ରାତି ଦେଖିଛେଁ ସପନ। ସେ ସପନରେ ରାଧା ମାଇ ଆସି ଦେଲା ଗୋ ମତେ ଚୁମନ। ରାଧା କୃଷ୍ଣ ଭେଟ ହେବା କି ନାଇଁ ହେବା, ହେବା କି ନାଇଁ ହେବା, ହେବା କି ନାଇଁ ହେବା? ସଖା, ଆର୍ ଗୀତେ ଚାଣ୍ଡାଲ କଲା ବିନତି ଗୋ, ଆସ ଆସ ମୋର ଦୂତୀ। ମୁଇଁ ଡାକୁଅଛେଁ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ।